ಮಿರೆಗೆ ಮಿ ಜಲ್ಸಾಗ ದಿವಿಹಿ ದೌಲತುಗೆ ಮತುವೆ ಇಜ್ಜೆ ನಿಶಾನ್ ಇಜ್ಜದ್ದೀನುಗೆ ಇಜ್ಜತುಗೆ ವೇರಿಕಮುಗೆ ಲಕಬ್ ಎರುವುಮ ರೈಸು ಜುಮ್ಹೂರಿಯಾ ಇಬ್ರಾಹಿಂ ಮೊಹಮ್ಮದ್ ಸಾಲಿಹ್ ಕನಾಳು ಬಾಫಾವಾ ಬೇಫ್ಲಕಿ ಅಲಿಫ್ತಾಲುಗೆ ಆಮು ಮಜಲಿಹುಗೆ ಹದ್ದಿ ಹವನ ಸೆಷನ್ಗೆ ರೈಸ್ ಅದಿ ರಾಜ್ಯಗೆ ಮಿನಿಸ್ಟರ್ ಆಫ್ ಫಾರಿನ್ ಅಫೇರ್ಸ್ಗೆ ಮಕಾಮ್ಗ ಹುನ್ನೆವಿ ಹಿಸ್ ಎಕ್ಸಲೆನ್ಸಿ ಅಬ್ದುಲ್ಲಾ ಶಾಹಿದ್. निशान इज़्ज़ुद्दीन के इज़्ज़त निस्बत बनी सुल्तानुल काजी हसन इज़्ज़ुद्दीन सिरी कुला रम्मीबा कत्तिरी बाबना महारदुन्ना हिज एक्सलेंसी अब्दुल्ला शाहिद निशान इज़्ज़ुद्दीन के इज़्ज़त के वेरिकं नून आयन वाब एरुमा रईस जमहूरिया कंडेलुवी एकवेरी दौलतोगे आम मजलिहुगे हद्दी हवन सेशन के रईस के हैसियतु एमनिक फान दिवराज्य मिहार कुरोमु गेंदवा रस्मी दतुरफुला गुळಗೆನ್ನ राज्य खारजी दायरा के कुरियर मशा बेर दुनिया राज्य के तस्वुर रंगल कुरेव मशा बेर कौम तक राज्य कुरा इतबार इतर को देमेहटमा एमनफान देवा खास अहमियत टका अदि मिनुम से कि रोगरोगुं कुरबमु गेंदवा हीवागी मसके पुर्तवगे आगु वजन कुरेवमुगे गोतु इज़ेंग एरुवमं हमजेफा वनी हिज एक्सलेंसी अब्दुल्ला शाहिद के खिदमतोगे मच्चा तैयार कोफावा वीडियो रिपोर्ट दिक्कुम फहु वीडियो रिपोर्ट फहु निशान इज़्ज़ुद्दीन के इज़्ज़ेंग इरम के रस्मियात फेशेर जमहूरी मैदान के मिस्टेज एमन फान वडानवानी बेरदुम्मारी ताड़फिली गडायको दिवराज्य के कौमी दिफाई बारुगे दे असाबेरिन्ना दे खंडबेरिन्ना सिरे हबेरिन्ना एकीगा एफहु इज़्ज़ेंग इरुमा रईस जमहूरिया के अरिहुगा देन्नवेन रईस जमहूरिया स्टेज बडागतुम इज़्ज़ेंग एरुमा बेहे रईस जमहूरिया के करार इवुं ओन्नाने करार विबा निगमायको इज़्ज़त के हार कोला फट्टा हिफागें तिबि MNDF के देबे कदुं रईस जमहूरिया हुन्नेबि हिसाबा हिंगम फशाने फुर्तम अलुबा देवानी फट्टा यफहु इज़्ज़त के हार कोलो अलुबा देवाने हार कोलो एलुगुमायको कोली लोगन हिफागे हुन्ना MNDF के बेकदे कोली लोगनुगा इफ़हर जहाने यफहु MNDF के बेंडुगा कौमी सदांग कुलेन मिहार मिगनिस्तनी अलिफ्ताल के आम मजलिहु के हद्दी हवन सेशन के रईस अदि राज्य के मिनिस्टर ऑफ फॉरेन अफेयर्स हिज एक्सलेंसी अब्दुल्ला शाहिद खुद वाफावा इखलास तेरे खिदमतों के मच्चा बलाला तैयार कोफावा वीडियो रिपोर्ट. His Excellency Abdullah Shahid Alif Dal ge haddi hawan aamu majlihu ge rais adi rajya ge Minister of Foreign Affairs. His Excellency Abdullah Shahid Nishan Izzuddin ge izzat ge verikam ge laqab eruma Raisul Jumhuriya Ibrahim Mohammad Salih kandeluvi Alif Dal ge haddi hawan aamu majlihu ge rais ge haysiyatun emanik fan rajya kurawwa furaman datur fula gulgen ए मकाम एमनिकफान वारा फुरिहम अगलबियतकुं इंतिहा बेवडागतमकी दिवेहि राज्यें एमनिकफान होद्वा देवी फखुरका शरफ वेरिकमेकम रईसु जमहूरिया देकवडान्नवाती राज्यें गेंगुळे मि हमतका सियासत मुनि दुनिये मियदु बलागन बैनलोकामी मुज्तमोगे वर बोड ताइदाय अलिफ दालुगे आबु मज्लिहुगे हैद्दिह हवन दौरगे रईस के मकाम राज्य खारजी वजीर अब्दुल्ला शाहिद इंतहावेगें एदियई मिदन्ने सियासत राज्य नगहट्टा का दुनिया साबित कोद्देवमा एमनिफान गेंगुलुवी हिकमत तेरे सियासत के सबुं का यगी एकमटका मिनिस्टर अब्दुल्ला शाहिद वरन हून मरहबाए अलदनवा अदि बैनलोकामी दुनिया का राज्य के दर्जा मतिवेरिको राज्य के नंग उफलादिनमा तिय कुरव्वा हिकमत तेरी मसक्के पुरतका दिवे रजतुंगे नमगा शुक्रदानव. His Excellency Abdullah Shahid राज्य खारजी दायरागा हिदमे कुरबम फेट्टवी नवारस्तेक अड्डिय तिम्मनहरुगे जुलै होगा खारजी हिदमे एमनिकफान फेट्टवी एम्मे आदाग मोजिफे गोतुगा एफो इदायरागे हिदमतगा एमनिकफान इखलास तेर हिदमत के कुरवुमगे नतीजा एकवी हरफतकफो हरफते कंडत्त कुरवमुं गेंदवा बाहर अहरदुगे तिरेगा ए वजारागे डायरेक्टर इंटरनेशनल अफेयर्स कमगे मकामा हमे वडागतुं
ಮಿನಿಸ್ಟ್ರಿಗೆ ಮಲ್ಟಿಲಿಟ್ರಲ್ ಡಿಪಾರ್ಟ್ಮೆಂಟ್ಗೆ ಬುರ ಮಸೂಲಿಯತ ಹವಾಲ್ ವಡಾಗೆಂ ನವಾರ್ಸ್ತೆಕ್ ಅಡ್ಡಿ ಅವ್ವಣ ಹರುಂ ಫಿಶ್ಕಿಂಗ್ ನವಾರ್ಸ್ತೆಕ್ ನೋದಿ ಹತರುವಣ ಹರುಗೆ ನಿಯಲ ಬೇವ್ವುಣು ಅಲಿಫ್ತಾಲ್ಗೆ ಆಮು ಮಜ್ಲಿಹುಗೆ ಹುರಿಹಾ ಜಲ್ಸಾಯಗ್ಗ ಇಮನಿಕ್ ಫಾಂಡ್ ಬ್ಯಾರ್ ವಡಾನ್ನೆವಿ ರಾಜ್ಯಗೆ ಹಾರ್ಜಿ ವುಜಾರಾಗೆ ಇಂಟರ್ನ್ಯಾಷನಲ್ ಆರ್ಗನೈಸೇಷನ್ಸ್ ಡಿಪಾರ್ಟ್ಮೆಂಟ್ಗೆ ಎಮ್ಮೆ ಇಸ್ ವೆರಿಯೆ ಗೊತುಗ ಅಬ್ದುಲ್ಲಾ ಶಾಹಿದ್ ಹುನ್ನವಾಗೆಂ ಬೈನಲ್ ಅಕ್ವಾಮಿ ಜಮಿಯಾ ಜಮಾತವ್ಗೆ ಎಕೇಕಿ ಬದ್ದ ಉಂತಹುಗೆ ವಿಸ್ಮಣಿ ಬ್ಯಾರ್ ವಡಾನ್ಫಾ ಮಿಗುತುಂ ಕಾಮನ್ವೆಲ್ತ್ ಆರ್ಗನೈಸೇಷನ್ ಆಫ್ ಇಸ್ಲಾಮಿಕ್ ಕೋಆಪರೇಷನ್ ನಾನ್ ಅಲೈನ್ ಮೂವ್ಮೆಂಟ್ ಗೆ ಬದ್ದ ಉಂತಹುಗ ಎಮನಿಕ್ ಫಾಂಡ್ ಮಣಿ ಮುಹಿಮು ದೌರೆಂ ಅದಾ ಕುರವಾಫಾ ಅದಿ ಸಾಕುಗೆ ಸಮಿಟ್ ಜಲ್ಸಾತಕ ಫಾರಿನ್ ಮಿನಿಸ್ಟರುಂಗೆ ಜಲ್ಸಾತಹುಗೆ ವಿಸ್ ಬ್ಯಾರ್ ವಡಾನ್ನೆವಿ ರಾಜ್ಯಗೆ ಹಾರ್ಜಿ ದಾಯರಾಗ ಅಬ್ದುಲ್ಲಾ ಶಾಹಿದ್ ಹಿದ್ಮೆಕ್ ಕುರವಮು ಗೆಂದವನಿಕೋ ರೈಸುಲ್ ಜುಮ್ಹೂರಿಯಾಗ ಎಕ್ಸಿಕ್ಯೂಟಿವ್ ಸೆಕ್ರೆಟರಿ ಕಮಗೆ ಮಕಾಮ ಎಮನಿಕ್ ಫಾಂಡ್ ಏರ್ಗ ರೈಸುಲ್ ಜುಮ್ಹೂರಿಯಾ ಅಲುಸ್ತಾಸ್ ಮೌಮುನ್ ಅಬ್ದುಲ್ ಕಯ್ಯೂಮ್ ಅಯ್ಯನ್ ಕುರವಿ ನವಾರ್ಸ್ತೆಗೆ ನೋದಿಯ ಫಸ್ವನ ಹರುಗೆ ಜನವರಿ ಮಹುಗೆ ನುವವಣ ದುವಹು ಎ ಮಕಾಮ್ಗ ದಿಹ ಆಹಾರು ಹಿದ್ಮೆ ಕುರೆವೀರು ಸರ್ಕಾರ ಹಿಂಗೆಮುಗ ರೈಸುಲ್ ಜುಮ್ಹೂರಿಯಾ ಎಕುಗೆ ಎಗ್ಗೊತುಂ ಎಹೀತಿರಿ ವಡಾನ್ ದೆವ್ವಿ ದೇಹಾಸ್ ಫಸ್ವನಹರುಗೆ ಜುಲೈ ಮಹುಗೆ ಸಾದ್ ವಣದೋಹು ಹಿಸ್ ಎಕ್ಸಲೆನ್ಸಿ ಅಬ್ದುಲ್ಲಾ ಶಾಹಿದ್ ಮಿನಿಸ್ಟರ್ ಆಫ್ ಸ್ಟೇಟ್ ಫಾರ್ ಫಾರಿನ್ ಅಫೇರ್ಸ್ ಕಮ್ಗೆ ಮಕಾಮ ಅಯ್ಯನ್ ಕುರೆವಿ ಮಿನಿಸ್ಟರ್ ಆಫ್ ಫಾರಿನ್ ಅಫೇರ್ಸ್ಗೆ ಮಕಾಮ ಎಮನಿಕ್ ಫಾಂಡ್ ಅಯ್ಯನ್ ಕುರೆವಿ ದೇಹಾಸ್ ಹೈವನಹರುಗೆ ಆಗಸ್ಟ್ ಮಹುಗೆ ತೇವಿಸ್ ವಣದೋಹು ಏಗೆ ಫಹುಂ ರೈಸ್ ಅಲುಸ್ತಾಸ್ ಮಾಮೂನ್ ಅಬ್ದುಲ್ ಕಯ್ಯೂಮ್ಗೆ ರಿಯಾಸಿ ದೌರ್ ನಿಮೆಂದೆಂ ಎ ಮಕಾಮ್ಗ ದೆಮಿಹುನ್ ನೆವಿ ಅಬ್ದುಲ್ಲಾ ಶಾಹಿದ್ಗೆ ಹಾರ್ಜಿ ವಜೀರ್ ಕಮ್ಗ ಫಾಹಾ ಕುರವನ್ ಎಮ್ಮೆ ಮುಹಿಮು ಎಕ್ಕಮಕಿ ದುನಿಯೆಗೆ ಕಾಮ್ತಹುಗ ರಾಜ್ಯಗೆ ಡಿಪ್ಲೊಮೆಟಿಕ್ ಫುಟ್ಪ್ರಿಂಟ್ ಇತುರ ಫುಳಾಕುರುಂಗೆ ಮಸೆಕ್ಕೆ ಪುಳು ಮಿಗುತುಂ ಅಮೆರಿಕಾ ಚೈನಾ ಜಪಾನ್ ಸೌದಿ ಅರೇಬಿಯಾ ಯುಎಇ ಬಾಂಗ್ಲಾದೇಶ್ ಪಾಕಿಸ್ತಾನ್ ಅದಿ ಸಿಂಗಪೂರ್ಗ ದಿವೆಹಿ ಎಂಬಸಿ ಹುಳುವುಂ ಹಿಮೆನೆ ರೈಸು ಜುಮ್ಹೂರಿಯಾ ಇಬ್ರಾಹಿಂ ಮೊಹಮ್ಮದ್ ಸಾಲಿಹ್ ದಿವೆ ರಾಜ್ಯಗೆ ರೈಸು ಜುಮ್ಹೂರಿಯಾ ಕಮಾ ಹವಾಲ್ ವಡಾಕ್ತ ಮಫಹು ಮಿನಿಸ್ಟರ್ ಆಫ್ ಫಾರಿನ್ ಅಫೇರ್ಸ್ಗೆ ಮಕಾಮ ಅಯ್ಯನ್ ಕುರವಿ ಬೇಫ್ಲಕೀವೆಸ್ ಅಬ್ದುಲ್ಲಾ ಶಾಹಿದ್ ಹಾರ್ಜಿ ವಜೀರ್ ಕಮ್ಗೆ ಮಕಾಮ ದಿವಣ ಫಹರಂ ಹವಾಲ್ ವಡಾಗೆಂ ಅಬ್ದುಲ್ಲಾ ಶಾಹಿದ್ ವಣಿ ದಿವೆ ರಾಜ್ಯಕ್ಕೆ ಬೈನಲ್ ಅಕ್ವಾಮಿ ಮುಜ್ತಮೌಗ ದುನಿಯೆ ಕಾಮ್ತೋಗ ಇಹ್ತಿರಾಮ ಇತುಬಾರ್ ಲಿಫಾವಾ ಕದರ್ವೆರಿ ಅದಿ ಜಿಮ್ಮಾದಾರ್ ಕೌಮೆ ಗೊತುಗ ಹೆದ್ದೆವುಮ ಗಿನಗುಣ ಮಸಕ್ಕೆ ಪುರ್ತಕೆ ಕುರವಾಫಾ ಎಂಗೆ ವಡಾನ್ನವಾನೆ ಮೀದಿಯ ಫಸ್ಸಹರ್ ರಾಜ್ಯ ಮಿವಣಿ ಬೈನಲ್ ಅಕ್ವಾಮಿ ಗೊತುಂ ವರ ಬೊಡ ಬಿಕವೆ ಬಾಕಿವೆ ಎಕಹರಿವೆಫಾ आगुन मेंगे कौमा देते रहेगा बैन अक़वामी मुज्तमा होगा वही इस बार गेलिफा आगुन मेंगे राज्य के बाहकी बैन अक़वामी मुज्तमा होगा एवस मेंबर का कबूल नुकरवे बाहे कम का वेफा राज्य खारिज सियासत मीन ज़मान को निकमत वेगे नुदावरा निकमत वेफा अल्गुमना मियद जहिफ मेवनी अलुंग अंबुरा बैन अक़वामी मुज्तमा राज्य गेनवमगे मसक्के ಬೇರು ಕಾಮ್ತವ್ಗ ಹುರಿ ದಿವೆಹಿ ಎಂಬಸೀತವ್ಗೆ ಬೇಣುಂ ಎಮ್ಮೆ ಫುಳಾ ದಾಯರಾಗ ಹಿಪ್ಪೆಮುಗೆ ಬೇಣುಂಗಯ ರಾಜ್ಯಗೆ ಡಿಪ್ಲೊಮೆಟಿಕ್ ಫುಟ್ಪ್ರಿಂಟ್ ಇತುರ ಫುಳಾಕರುಮ್ಗೆ ಬೇಣುಂಗ ಬೇರುಗ ತಿಬ್ಬಿ ಸಫೀರುಂ ನಾನ್ ರೆಸಿಡೆಂಟ್ ಸಫೀರುಂ ಗೊತುಗ ಕೌಮ್ತಕ ಕಂಡೆಯಳುಮ್ಗೆ ಉಸೂಲ್ ಇತುರ ಫುಳಾಕುರೆವ್ವಿ ಮಿಯದು ದಿವೆಹಿ ರಾಜ್ಯೆಂ ತಿರಿಸ್ ಅಕ್ ಕೌಮಕ ನಾನ್ ರೆಸಿಡೆಂಟ್ ಸಫೀರುಂಗೆ ಗೊತುಗ ಬೇಫ್ಲುಂ ಕಂಡೆಯಳು ವಾಫಾವೆ ಮೀ ರಾಜ್ಯಗೆ ಡಿಪ್ಲೊಮೆಟಿಕ್ ಫುಟ್ಪ್ರಿಂಟ್ ಎಮ್ಮೆ ಮಚ್ಚ ಗೊಸ್ಫಾವಾ ಮಿಂಬರು ಮಿಯದು ದುನಿಯೆ ಕುರಿಮತೆಫಾ ಮಿವಾ ಆಲಮಿ ವಬಾ ಕಮವ್ವಾ ಕೋವಿಡ್ ನವಾರಾಗ ತೆರೆಗ ದುನಿಯೆಗೆ ಎಕಿ ಕಂಕೊಳತವಗ ತಿಬಿ ದಿವೆಹಿಂ ಅಮುರಾ ರಾಜ್ಯ ಗೆನೋಮ್ಗೆ ಮಸಕ್ಕತುಗಯ ರಾಜ್ಯೆಂ ಬೇರುಗ ತಿಬಿ ದಿವೆಹಿನ್ನ ಬೇಣುವಾ ಅಹೀತೆರಿಕಂ ಫೋರ್ ಕೊದ್ದೆಮುಗಯ ಮುಳಿ ದುನಿಯ ಫುರಬಂದ ಗೊಸ್ಫಾವಿ ವಗುತು ರಾಜ್ಯ ಬೇಣುವಾ ಅಸಾಸಿ ಕಾಣಾಯ ತೆಲುಗು ಬಾವೆತ್ತಕ ಬೇಸ್ ರಾಜ್ಯ ದತಿನುವೆ ಗೆನವೇನುಗೆಂ ಹಮಜೆಸ್ಸವಾ ರೈಸು ಜುಮ್ಹೂರಿಯಾಗ ಇರ್ಷಾದ್ಗೆ ದಶುಂ ಎಕಂಕಂ ಹಿಂಗೆಮ್ಗೆ ಎಮ್ಮೆ ಇಸ್ ಮೇಸ್ತಿರಿಯ ಕೀವೆಸ್ ಅಬ್ದುಲ್ಲಾ ಶಾಹಿದ್ ಅದಿ ಕೋವಿಡ್ ನವಾರಾಗ ವೆಕ್ಸಿನ್ ಉಫೆದ್ದಿತಾ ಗಿನ ದೋಸ್ತಕೆನ್ನುವೆ ಎ ವೆಕ್ಸಿನ್ ರಾಜ್ಯ ಲಿಬಿಗೆಂದಿಯುಮ್ಗೆ ಮಸಕ್ಕತುಗವೆಸ್ ರೈಸು ಜುಮ್ಹೂರಿಯಾಗ ಅರಿಹುಗ ಎಮ್ಮೆ ಇಸ್ ದೌರೆಂ ಅದಾ ಕುರೆವಿ ಫಾರಿನ್ ಮಿನಿಸ್ಟರ್ ಅಬ್ದುಲ್ಲಾ ಶಾಹಿದ್ ರಾಜ್ಯ ಜಮಾನಿ ತರಕ್ಕಿಯ ಡೆಮೋಕ್ರಸಿ ಗೆನವಮಟ್ಟಕ ಮಿನ್ನೆ ಮಸಕ್ಕೆ ಕುರವಮುಂ ಗೆಂದವಿ ಅದಿ ಗೆಂದವ ಏಕಿ ಏಕಿ ಬತ್ತಲುಂಗೆ ಹಿವ್ವರ್ ಲಿಬಿಗಣ್ಣಮುಂ ರಾಜ್ಯಗೆ ಲೊಬೇತಿ ರೈಯತುಂಗೆ ಅಬದುಗೆ ಉಮ್ಮೀದ್ ಕಮ್ಗಾವ ಅದವ್ವರೆ ಫೆಹಿ ಫಹಿ ಮಾದಮೆಂ ಹೋದುಂಗೆ ರೂಹ್ ದಿರುವ ಆಲಾ ಕುರಮುಂ ಮಿ ಮತಿವೆರಿ ಅಲಿಫ್ದಾಲು ಮದ್ಲಿಹುಗೆ ರೈಸ್ ಕಮ್ಗೆ ಮಕಾಮ ಇಂತಿಖಾಬಿ ರೈಸ್ಗೆ ಗೊತ್ತುಗಾ ಹುರೆ ದಿವೆಹಿಂಗೆ ಫಖೂರ್ ವೆರಿ ಬಹುಂ ಮಿಯದು ಅಳ್ಗೊಂಡು ಮಿ ಉಫ್ಲನಿ ದಿವೆಹಿ ರೈಯತುಂಗೆ ಫಖೂರ್ ವೆರಿ ಅಡು His Excellency Abdullah Shahidaki ರೈತುಂಗೆ ಮಜ್ಲಿಹವ್ವಿಸ್ ಗಿನಗುಣ ಹಿದ್ಮೆತ್ತಕೆ ಕೊದ್ದೆ ವಾಫಾವ ಬೇಫುಳೆ ರೈತುಂಗೆ ಮಜ್ಲಿಹುಗೆ ಮೆಂಬರುಕಂ ಕುರವ್ವಂ ಅಬ್ದುಲ್ಲಾ ಶಾಹಿದ್ ಫಟ್ಟ ಆಫಾವಣಿ 26 ಫೆಬ್ರವರಿ ನವಾರ್ಸ್ತೆಗೆ ನೋದಿಯ ಫಹಿಗ್ಗ
දෙහස් අවනහරු රයිසුල් ජුම්හූරියා තස්දී කුරවි ආ කානූන් අසාසීගේ දශුන් දෙහස් නුවවනහරු බේවුණු ෆුරතම මල්ටි පාටි පාර්ලිමෙන්ටරි ඉන්තිහාබ්ග රයිතුන්ගේ මජ්ලියුගේ කෙවදු දායරාගේ ගොඩිය ඉන්තිහාබ වැඩාගෙන් රයිතුන්ගේ මජ්ලියුගේ ෆුරිහම අග්ලබියතුන් එ මජ්ලියුගේ රයිස්කම මෙම්බරුන් ඉන්තිහාබ කුරවි බේෆ්ලකී අබ්දුල්ලා ශාහිද් ರಾಜ್ಯಗೆ ವೆರಿಕಂ ಡೆಮೊಕ್ರೆಟಿಕ್ ನಿಜಾಮ ಬದಲ್ವೆಕೆಂ ಅದುವಸ್ವರು ರಾಜ್ಯಗೆ ಪಾರ್ಲಿಮೆಂಟರಿ ಡೆಮೊಕ್ರಸಿ ದೆಮೆಹೆಟ್ಟೆವುಮ ಎಮಣಿಕ್ಫಾನ್ ಕುರವಿ ಮಸೆಕ್ಕೆ ಪುಳುತಂ ಹಾಸ ಗೊತೆಗ್ಗ ಫಾಹ ಕೊಲ್ಲಂಜಿಹೆ ಹಿಸ್ ಎಕ್ಸಲೆನ್ಸಿ ಅಬ್ದುಲ್ಲಾ ಶಾಹಿದಕಿ ಮಿಂತಿಗೆ ಹಮಹಮಕಂ ಕಾಯಂ ಕುರವಮ ಮುಹಿಮು ಮಸೆಕ್ಕೆ ಪುಳುತಕೆ ಕುರವಮುಂ ಗೆಂದುವಾ ಬೇಫ್ಲೆ ಮಿಂತಿಗೆ ಹಮಹಮಕಂ ಕಾಯಂ ಕುರವಮ ಅಬ್ದುಲ್ಲಾ ಶಾಹಿದ್ ಕುರವಮುಂ ಗೆಂದುವಾ ಮಸೆಕ್ಕೆ ಪುಳುತ ಫಾಹಕೊ ಬೈನ ಲಕ್ವಾಮಿ ಇಸ್ವೆರಿಂಗೆ ವ್ಯೂಗೆ ಕಮವಾ ಇಂಟರ್ನ್ಯಾಷನಲ್ ಜೆಂಡರ್ ಚಾಂಪಿಯನ್ಸ್ ಐಡಿಸಿ ಇಂವನಿ ಇಂಟರ್ನ್ಯಾಷನಲ್ ಜೆಂಡರ್ ಚಾಂಪಿಯನ್ಗೆ ಲಗಬ್ ಎಮಣಿಕ್ಫಾನ ಅರುವಾಫ His Excellency Abdullah Shahidaki ilmi gotumves adi hingumge daayaraagaves kuladana ehame qaabil beefle emanikfana hawal kurvi komme kameves kurawwa fawani waran ikhlas tirikama tedurikama ekuga emanikfana ki Moldavian Democratic Party ge waran is membere e party ge Foreign Relations Committee ge chair ge makam furuwamu gendawani emanikfan His Excellency Abdullah Shahid Moldavian Democratic Party a guli wadaagenne vire e party ge eruge parliamentary group ge rais adi Mihar ge raisul jumhuriya Ibrahim Mohammad Saleh Abdullah Shahid sifa korevi siyasi maadanuga namuna dakkamu gendawa leader e gotuga ආදලොබට ශාහිදම්මි මර්හබාගේ දෙතින් බහේ හාද තවසීමා ඉකීමි රම්සුකොද්දේ ඉස්සතේ දිවෙහි ඉස්සෙත්තරි දෙනසබේ ගුලිගෙන් ආය උපෙදිගෙන් රිවෙති කොම්බි දණ්ඩස් සියාසි වෙදවඩා ගන්නෙවි ලීඩරේ ಮೂರಿತಿವಿ ಅಗ್ಹುರಿ ಅದೀಬೆ ಎಫದ ಗಾಬಿಲ್ ಶಾಯಿರೆ ಕೀರಿತಿ ರಿವೆತಿ ವಕೀಲೆ ದೂಫಸೇಹ ಮುಗರಿರೆ ಖಾರಿಜಿ ಅದಿ ದಾಖಿಲಿ ಅದಿವೆ ಸಿಯಾಸಿ ಲೊಂಗುತಕುಂ ವಾಣವಾಗುವೆ ತಜ್ರಿಬಾ ಕುರಿ ಕಾಮಯಾಬ್ ಭರಿಕೆ ವಾದವೆರಿ ಹಲಬಲಿ ಕಂಡೆಗ್ಗ ನಾಮಿಗೌಮಿ ದುವಣಿಕೋ ಸಾಬಹೇತಿ ಏಳುಬೆವಿ ವರ್ಗದ ಶುಜಾಯಿ ಫಿಯವಳೆ ಅಲಿಫ್ತಾಲ್ಗೆ ಆಮು ಮಜ್ಲಿಯುಗೆ ಹದ್ದಿ ಹವಣ ಸೆಷನ್ಗೆ ರೈಸ್ಗೆ ಹೈಸಿಯತುಂ ಹಿಸ್ ಎಕ್ಸಲೆನ್ಸಿ ಅಬ್ದುಲ್ಲಾ ಶಾಹಿದ್ ರಾಜ್ಯ ಮಿ ಕುರವ್ವಾ ದತುರ್ಫುಳು ಎತ ಗೊತಕುಂ ರಾಜ್ಯಗೆ ತಾರಿಹುಗೆ ತೆರೆಯ ವದಿಗೆಂದೆ ಮುಳಿ ಇನ್ಸಾನಿಯತ ಹಾಸ್ಕಮ ನೂತನವಸ್ಕಂ ಕುರಿಮತಿ ವೆಫಾ ಮಿವಾ ಹಸ್ಸಾಸ್ ದಂಡಿವಳುಗ ದುನಿಯೆಗೆ ಎಮ್ಮೆ ಬೊಡು ಜಮಿಯಾಗೆ ರಿಯಾಸತುಗ ಎಮಣಿಕ್ಫಾಂಡ್ ಇನ್ನವಾಗೆಂ ಪ್ರೆಸಿಡೆನ್ಸಿ ಆಫ್ ಹೋಪ್ಗೆ ಉಮ್ಮೀದಿ ಶಿಯಾರುಗೆ ರಂಗ್ ಅಲಿ ದೋದಿಂ ರೋಷನ್ ಕಮ ಉಜಾಲಾಕಂ ಗೆನೆಸ್ ದೆವ್ವುಮ್ಗೆ ಮತಿವೆರಿ ಅಜುಮ್ಗ ಫಟ್ಟಾಫಾ ಮಿವಾ ತಾರಿಹಿ ಮಸೆಕ್ಕೆ ಪುಳುಗ ಫಾಗತಿ ಅಮಾಂಗ್ ಮಂಜಿಲಕ ವಾಸಿಲುಮ್ಗೆ ಹೇವ್ ತೌಫೀಕ್ ಮ್ಯಾಂಗ್ ಅಲ್ಲಾಹ್ ಮಿಂವರ್ ಕೊದ್ದೆವ್ವಾಶಿ ಆಮೀನ್ ආදමිහා හිසාබුන් දෙන් ඔන්නානි ඉස්සෙන් ගෙරුම්ගේ රස්මියාතු කුරියක් ගෙන්දියුම් इफ्तार के आम मजलिस के हद्दी हवाना सेशन के रईस हिज एक्सेलेंसी अब्दुल्ला शाहिद निशान इज़्ज़ुद्दीन के इज़्ज़त के शरफ के लक़ब एरुबुमा स्टेज बड़ांदे बुमा रईस जमहूरिया इब्राहिम मोहम्मद सालिह गारिहुगा वरंग अदब कमायको तन्नमा
बिहार मिदनवालनी अफ्ताल आम मजलिस के हदिया हवन सेशन के रईस हिज एक्सेलेंसी अब्दुल शाहिद इज़्ज़ेंग एरुमा पे रईस जमहूरिया के करार विबानियुमा को उन्नानी इज़्ज़ेंग एरुम दिव्य राज्य के रईस जमहूरिया निशान इज़्ज़त के वेरिकम के लक़ब एकवेरी दौलत के आम मजलिस के हदिया हवन सेशन के रईस अदी मिनिस्टर ऑफ फॉरेन अफेयर्स हिज एक्सेलेंसी अब्दुल शाहिद एरुमा पे रईस जमहूरिया के करार बिस्मिल्लाहिर्रहमानिर्रहीम अल्हम्दुलिल्लाह मालिकुल मुल्क ज़िल जलाल वल इकराम वस्सलातु वस्सलाम अला सय्यिदिना मुहम्मदिन व आलिहि वस्सहबिहिल किराम अहुरें इब्राहिम मोहम्मद सोल दिवराज्य के रईस जमहूरिया बुने अंगमे एकवेरी दौलत के आम मजलिस के हदिया हवन सेशन के रईस अदी दिवराज्य के मिनिस्टर ऑफ फॉरेन अफेयर्स हिज एक्सेलेंसी अब्दुल शाहिद बैनुल अक़वामी दुनिया का राज्य होदवादे भी फ़ख्रा शरफ परी मकाम के अगु वजन कुरमा राज्य के खाजी दायरा के कुरिर मशा बेर दुनिया का राज्य के तसव्वुर रंगल कुरेबु मशा बेर कौम तकुन राज्य कुरा इतबार इतुर को देमहिट्टुमा तेव्वा खास अहमियता मिनूम से की रोगुरोगुम दिबहि दौलत कोद्देवा फावा अगुरी खिदमत तोगे अगु वजन कुराहिदु दिव्य राज्य के जमहूरिया के कानून असासी के सतेक फनरवर मादाइना कानून नंबर 1/9 हते दिव्य राज्य के इज्जत के कानून के तिम्मन मादाइन अहुरन लिबिदे बारु के दशुं दिव्य दौलत के मूरितिकमा आराई बारू अवदान का लिबि अहुरन के सिक्क जहा सोयकोफावामी करारू एकबरी दौलत के आम मजलिस के हत्या हवन सेशन के रईस अदी दिव्य राज्य के मिनिस्टर ऑफ फॉरेन अफेयर्स हिज एक्सेलेंसी अब्दुल शाहिद दिव्य दौलतुम निशान इज़्ज़त के वेरिकम के लक़ब अहुरें अरवाफ़ी में वसल्लल्लाहु वसल्लम अला सय्यिदिना मुहम्मदिन व अला आलिहि व सहबिहि अजमईन वल्हम्दुलिल्लाहि रब्बिल आलमीन मी करारुगा लिए सेकोफ़ा मिवनी हिजुरी सनतुं हाहा हतुस्तेक सालिस तिम्बना हरुगे सफ़र महुगे नवाबिस वन दुवस कमगावी मीलादी सनतुं देहास 21 वन हरुगे अक्टूबर महुगे हवन दुवस कमगावी बुधदुहु दिव्य राज्य के बेरिरा मालेगे इब्राहिम मोहम्मद सोले निशान इज़्ज़त के वेरिया हिज एक्सेलेंसी अब्दुल शाहिद तिहुरिया बेफुंग नफुलगा वर इखलास से कमाया को तहुनी आया मुबारकबादी दन्ना